ܫܠܡܐ ܥܠܘܟܘܢ ܝܠܘܦ̈ܐ ܕܣܕܪܐ ܪܒܝܥܝܐ، ܐܢܐ ܪܒܝܬܐ ܫܡܝܪܢ ܡܠܦܢܝܬܐ ܕܡܢܝܘܬܐ. ܕܪܫܐ ܕܥܒܪܗ ܡܛܐ ܗܘܐ ܠܢ ܠܕܪܫܐ ܫܬܝܬܝܐ ܡܢ ܕܐܘܐ ܦܣܘܩܐ، ܕܫܢܬܐ ܕܡܬܠܬܐ. ܐܝܬܠܝ ܬܠܬܐ ܐܕܫ̈ܐ ܡܢ ܡܬܠܬܐ: ܡܬܠܬܐ ܫܘܝܐ ܕܐܠܥܐ، ܡܬܠܬܐ ܫܘܝܐ ܕܫܩܐ، ܡܬܠܬܐ ܚܠܝܦܐ ܕܐܠܥܐ. ܫܘܝܐ ܕܐܠܥܐ ܩܪܚ ܠܗ ܡܬܠܬܐ ܡܛܟܣܐ. ܐܝܬܠܝ ܐܘܐ ܓܘ ܪܘܫܡܐ ܝܠܗ ܡܬܠܬܐ ܫܘܝܐ ܕܐܠܥܐ، ܣܒܒ ܬܠܬܢܝܗܝ ܐܠܥܐ ܕܝܗ ܫܘܝܐ ܝܠܗ. ܡܬܠܬܐ ܫܘܝܐ ܕܫܩܐ ܐܝܬܠܗ ܒܣ ܬܪܝ ܫܩ̈ܐ ܫܘܝܐ، ܬܪܝ ܐܠܥܐ ܫܘܝܐ ܝܠܗ ܘܐܠܥܐ ܬܠܬܐ ܠܐ ܝܠܗ ܡܚܕܘ. ܡܬܠܬܐ ܚܠܝܦܐ ܕܐܠܥܐ ܬܠܬܢܝܗܝ ܐܠܥܐ ܡܫܚܠܦܐ ܝܠܗ ܠܚܕܕܐ، ܐܘ ܡܬܠܬܐ ܝܐܡܪܚ ܠܗ ܚܠܝܦܐ ܕܐܠܥܐ. ܫܪܚ ܚܕܟܡܐ ܕܘܪܫܐ ܕܐܘܐ ܡܠܘܐܐ. ܫܪܚ ܡܢ ܫܘܐܠܐ ܕܬܪܝ ܗܠ ܫܘܐܠܐ 12، ܒܫܪܚ ܘܒܟܬܒܚ ܝܢ ܡܬܠܬܐ ܡܛܟܣܐ ܫܘܝܐ ܕܐܠܥܐ، ܝܢ ܡܬܠܬܐ ܫܘܝܐ ܕܫܩܐ، ܝܢ ܡܬܠܬܐ ܚܠܝܦܐ ܕܐܠܥܐ. ܡܫܪܝܢ ܡܢ ܫܘܐܠܐ ܕܬܪܝ، ܐܘ ܡܬܠܬܐ ܬܠܬܢܝܗܝ ܐܠܥܐ ܕܝܗ ܡܫܚܠܦܐ ܝܠܗ، ܟܐ ܩܪܚ ܠܗ ܡܬܠܬܐ ܚܠܝܦܐ ܕܐܠܥܐ. ܐܘܐ ܡܬܠܬܐ ܬܠܬܢܝܗܝ ܐܠܥܐ ܕܝܗ ܫܘܝܐ ܝܠܗ، ܡܬܠܬܐ ܫܘܝܐ ܕܐܠܥܐ ܡܛܟܣܐ. ܐܘܐ ܡܬܠܬܐ ܒܣ ܐܝܬܠܝ ܬܪܝ ܐܠܥܐ ܫܘܝܐ، ܝܥܢܝ ܡܬܠܬܐ ܫܘܝܐ ܕܫܩܐ. ܐܘܐ ܬܠܬܢܝܗܝ ܐܠܥܐ ܕܝܗ ܚܠܝܦܐ ܝܠܗ، ܡܬܠܬܐ ܚܠܝܦܐ ܕܐܠܥܐ. ܐܘܐ ܬܠܬܢܝܗܝ ܐܠܥܐ ܕܝܗ ܫܘܝܐ ܝܠܗ، ܡܬܠܬܐ ܫܘܝܐ ܕܐܠܥܐ. ܐܘܐ ܒܣ ܬܪܝ ܐܠܥܐ ܐܝܬܠܝ ܫܘܝܐ، ܡܬܠܬܐ ܫܘܝܐ ܕܫܩܐ. ܐܘܐ ܡܬܠܬܐ ܬܠܬܢܝܗܝ ܚܠܝܦܐ ܝܠܗ، ܡܬܠܬܐ ܚܠܝܦܐ ܕܐܠܥܐ. ܐܝܬܠܝ ܐܘܐ ܐܢܐ ܕܐܠܬܚ ܡܢ ܪܘܫܡܐ ܒܝܕܥܚ ܕܐܟܝ ܝܠܗ. ܗܘܠܗ ܡܒܝܘܢܐ ܐܘܐ ܬܠܬܢܝܗܝ ܐܠܥܐ ܕܝܗ ܫܘܝܐ ܝܠܗ، ܝܥܢܝ ܡܛܟܣܐ ܫܘܝܐ ܕܐܠܥܐ. ܐܘܐ ܒܣ ܐܢܐ ܬܪܝ ܫܩ̈ܐ ܝܠܗ ܫܘܝܐ، ܡܬܠܬܐ ܫܘܝܐ ܕܫܩܐ. ܐܦ ܐܘܐ ܒܣ ܐܢܐ ܬܪܝ ܫܩ̈ܐ ܫܘܝܐ ܝܠܗ، ܡܬܠܬܐ ܫܘܝܐ ܕܫܩܐ. ܘܐܘܐ ܬܠܬܢܝܗܝ ܐܠܥܐ ܕܝܗ ܫܘܝܐ ܝܠܗ، ܡܬܠܬܐ ܡܛܟܣܐ ܫܘܝܐ ܕܐܠܥܐ. ܗܕܟܐ ܒܫܪܚ ܠܗ ܟܠܗ ܕܘܪܫܐ ܕܐܘܐ ܡܠܘܐܐ. ܫܩܠܚ ܕܪܫܐ ܫܒܝܥܝܐ ܡܢ ܕܐܘܐ ܦܣܘܩܐ. ܕܪܫܐ ܫܒܝܥܝܐ ܐܝܬܠܝ ܪܨܦܬܐ. ܐܝܬܠܝ ܐܣܟܝܡ̈ܐ ܕܦܝܫܝ ܪܨܦܬܐ، ܝܠܗ ܐܢܝ ܐܣܟܝܡ̈ܐ ܕܠܝܬ ܗܘܐ ܣܦܝܩܘܝܬ̈ܐ ܒܝܢܬܝܗܝ. ܡܐܟ ܕܐܘܐ ܡܪܒܥܐ ܐܝܬܠܝ. ܐܘ ܡܪܒܥܐ ܗܘܚ ܡܬܠܗ ܟܣ ܚܕܕܐ، ܚܙܝܐ ܟܘ ܣܦܝܩܘܝܬ̈ܐ، فراغات ܠܝܬ ܒܝܢܬܝܗܝ. ܐܘܐ ܐܣܟܝܡܐ ܡܪܒܥܐ ܝܐܡܪܚ ܠܗ ܐܣܟܝܡܐ ܐܝܬܠܗ ܪܨܦܬܐ. ܐܘܐ ܫܬܝܬܝܐ ܡܚܫܢܐ ܕܕܘܫܐ ܐܢ ܡܬܒܚ ܠܗ ܟܣ ܚܕܕܐ ܦܝܫܝ ܪܨܦܬܐ ܣܒܒ ܠܝܬ ܣܦܝܩܘܝܬ̈ܐ ܒܝܢܬܝܗܝ. ܐܦ ܡܬܠܬܐ ܐܢ ܥܒܕܚ ܠܗ ܪܨܦܬܐ ܦܐܫ ܪܨܦܬܐ، ܠܝܬ ܣܦܝܩܘܝܬ̈ܐ ܒܝܢܬ ܕܝܗ. ܒܣ ܚܘܕܪܐ ܐܢ ܐܬܚ ܚܘܕܪܐ ܝܢ ܟܘ ܓܘܫܡܐ ܝܢ ܐܣܟܝܡܐ ܕܗܘܐ ܚܘܕܪܢܐ ܝܢ ܓܠܘܠܐ ܠܐ ܦܐܫ ܪܨܦܬܐ، ܣܒܒ ܐܟܐ ܐܝܬܠܝ ܣܦܝܩܘܝܬ̈ܐ، فراغات ܒܝܢܬܝܗܝ. ܝܥܢܝ ܚܘܕܪܐ ܠܐ ܦܐܫ ܪܨܦܬܐ. ܐܝܬܠܝ ܐܘܐ ܐܣܟܝܡܐ ܚܡܝܫܝܐ ܠܐ ܦܐܫ ܪܨܦܬܐ ܣܒܒ ܠܐܟܐ ܘܠܐܟܐ ܒܬ ܗܘܐ ܠܝ ܣܦܝܩܘܝܬ̈ܐ ܓܘ ܕܝܗ. ܫܪܚ ܚܕܟܡܐ ܕܘܪܫܐ ܕܐܘܐ ܡܠܘܐܐ. ܡܫܪܚ ܡܢ ܫܘܐܠܐ ܩܕܡܝܐ. ܦܫܩ ܠܡܠܐ ܡܨܬ ܡܦܠܚܬ ܠܚܘܕܪܐ ܠܪܨܦܬܐ. ܗܘܠ ܡܪܐ ܬܡܐ ܚܘܕܪܐ ܠܐ ܡܦܠܚܚ ܠܗ ܠܪܨܦܬܐ ܣܒܒ ܚܘܕܪܐ ܦܝܫܝ ܣܦܝܩܘܝܬ̈ܐ ܒܝܢܬܝܗܝ. ܫܘܐܠ 2 ܗܠ 9 ܒܫܪܚ ܠܗ ܒܚܙܚ ܟܐ ܦܝܫܝ ܪܨܦܬܐ ܝܢ ܠܐ، ܒܟܬܒܚ ܐܝܢ ܐܘ ܠܐ. ܐܘܐ ܐܣܟܝܡܐ ܐܝܡܢ ܕܡܐ ܠܚܘܕܪܐ ܐܘܐ ܠܐ ܦܐܫ ܪܨܦܬܐ. ܡܬܝܚܐ ܐܢ ܡܬܒܚ ܠܗ ܟܣ ܚܕܕܐ ܦܝܫܝ ܪܨܦܬܐ. ܐܘܐ ܡܐܟ ܡܪܒܥܐ ܝܠܗ ܟܐ ܦܐܫ ܪܨܦܬܐ. ܐܘܐ ܚܡܝܫܝܐ ܐܡܪܢ ܠܐ ܦܐܫ ܪܨܦܬܐ. ܡܬܠܬܐ ܫܩܠܢ ܩܡ ܕܝܗ ܟܐ ܦܐܫ ܪܨܦܬܐ. ܐܘܐ ܐܣܟܝܡܐ ܟܐ ܦܐܫ ܪܨܦܬܐ. ܚܘܕܪܐ ܡܐܟ ܫܩܠܢ ܩܡ ܕܝܗ ܠܐ ܦܐܫ ܪܨܦܬܐ. ܐܦ ܐܘܐ ܐܢ ܡܬܚ ܠܗ ܟܣ ܚܕܕܐ ܦܝܫܝ فراغات ܒܝܢܬܝܗܝ، ܠܐ ܦܐܫ ܪܨܦܬܐ. ܟܠܗ ܕܘܪܫܐ ܕܐܘܐ ܡܠܘܐܐ ܒܐܝܐ ܐܘܪܚܐ ܒܫܪܚ ܠܗ. ܫܩܠܚ ܕܪܫܐ ܬܡܝܢܝܐ ܡܢ ܕܐܘܐ ܦܣܘܩܐ. ܕܪܫܐ ܬܡܢܝܐ ܐܝܬܠܝ ܦܫܛܬܐ ܕܓܘܫܡܐ ܡܚܪܝܐ. ܓܘܫܡܐ ܡܚܪܝܐ ܕܐܟܝ ܥܒܕܚ ܠܗ ܦܫܛܬܐ، ܝܥܢܝ ܦܬܚܚ ܠܗ ܓܘܫܡܐ ܡܚܪܝܐ. ܐܚܢܝ ܫܩܝܠ ܩܡ ܕܝܗ ܐܝܬܠܝ ܓܘܫܡܐ ܡܚܪܝܐ، ܐܝܬܠܝ ܡܩܦܣܐ، ܕܡܘܬ ܡܩܦܣܐ، ܢܘܪܢܝܐ، ܣܛܘܢܐ، ܚܪܝܛܐ، ܐܢܐ ܟܠܗ ܝܠܗ ܓܘܫܡܐ ܡܚܪܝܐ. ܠܐܟܐ ܒܫܩܠܚ ܦܫܛܬܐ ܕܝܗ ܕܐܟܝ ܡܦܫܛܚ ܠܗ. مثلا ܐܘܐ ܡܩܦܣܐ ܐܘܚ ܡܦܘܫܛܐ ܠܗ ܦܬܝܚ ܠܗ ܐܘܐ ܝܠܗ ܐܣܟܝܡܐ ܕܗܘ ܐܢ ܗܘ ܡܦܘܫܛܐ ܟܠܗ ܝܠܗ ܡܛܘܪܣܐ ܡܢ ܡܪܒܥܐ. ܫܪܚ ܚܕܟܡܐ ܕܘܪܫܐ ܕܐܘܐ ܡܠܘܐܐ ܒܘܫ ܦܪܡܝܬܘܢ ܠܗ. ܡܫܪܚ ܡܢ ܫܘܐܠܐ ܩܕܡܝܐ. ܡܦܫܩ ܒܡܐ ܚܠܦܐ ܦܫܛܬܐ ܕܢܘܪܢܝܐ ܡܢ ܦܫܛܬܐ ܕܡܩܦܣܐ. ܗܘܠ ܡܪܐ ܢܘܪܢܝܐ ܐܢ ܡܦܫܛܚ ܠܗ ܘܐܢ ܡܩܦܣܐ ܡܦܫܛܚ ܠܗ ܡܐ ܝܠܗ ܦܘܪܫܢܐ ܒܝܢܬܝܗܝ؟ ܗܘܠ ܢܘܪܢܝܐ، ܢܘܪܢܝܐ ܐܢ ܡܦܫܛܚ ܠܗ، ܚܕ ܦܬܐ ܕܝܗ ܒܬ ܗܘܝܐ ܡܪܒܥܐ ܘܐܢܐ ܦܬܘܬ̈ܐ ܕܝܗ ܐܚܪ̈ܢܐ ܟܠܗ ܒܬ ܗܘܝ ܡܬܠܬ̈ܐ، ܒܣ ܐܢ ܡܦܫܛܚ ܡܩܦܣܐ ܟܠܗ ܦܬܘܬ̈ܐ ܕܝܗ ܝܠܗ ܡܪܒܥܐ. ܐܘܐ ܝܠܗ ܦܘܪܫܢܐ ܒܝܢܝܗܝ ܬܪܬܢܝܗܝ. ܫܘܐܠ 2، ܪܫܘܡ ܦܫܝܛܐ ܠܢܘܪܢܝܐ. ܐܘܐ ܢܘܪܢܝܐ ܦܪܫܡܚ ܠܗ ܒܣ ܗܘ ܦܬܝܚܐ شكل ܕܗܘ. ܨܠܚ ܫܘܐܠ ܕ13، ܡܢ ܫܘܐܠ 3 ܗܠ ܫܘܐܠ ܕ6، ܒܟܬܒܚ ܐܢܐ ܪܫܡܐ ܦܝܫܝ ܠܝ ܡܩܒܣܐ ܝܢ ܠܐ، ܝܥܢܝ ܦܫܛܬܐ ܕܡܩܒܣܐ ܝܠܗ ܐܢ ܠܐ. ܐܘܐ ܐܢ ܡܦܫܛܚ ܠܗ ܝܠܗ ܡܩܒܣܐ، ܐܘܐ ܠܝ ܬܪܨ ܠܝ ܡܩܒܣܐ، ܐܘܐ ܒܬܪܨ ܠܝ ܡܩܒܣܐ، ܐܦ ܐܘܐ ܠܝ ܦܐܫ ܡܩܒܣܐ. ܐܢ ܟܝܡܚ ܠܗ ܐܢܐ ܐܣܟܡ̈ܐ ܠܝ ܡܬܪܨܝ ܠܝ ܚܕܟܡܐ ܡܢܝܗܝ ܡܩܒܣܐ ܘܚܕܟܡܐ ܡܢܝܗܝ ܡܬܪܨܝ ܠܝ ܡܩܒܣܐ. ܫܘܐܠ ܕ13، ܟܬܘܒ ܠܓܒܐ ܕܟܠ ܦܫܝܛܐ ܐܬܘܬܐ ܕܪܡܙܐ ܠܓܘܫܡܐ ܡܚܪܝܐ ܒܘܫ ܠܚܝܡܐ ܥܠܗ. ܐܟܐ ܫܘܐܠܐ ܘܐܝܬ ܠܝ اختيارات، ܒܚܙܝܢ ܐܝܢܝ ܝܠܗ ܠܚܝܡܐ ܛܐ ܕܗܘ. ܐܘܐ ܡܦܫܛܬܐ ܕܐܝܢܝ ܡܢ ܐܣܟܡ̈ܐ ܝܠܗ؟ ܒܚܙܝܢ ܐܘܐ، ܣܘܐܠ ܕ7 ܝܠܗ ܦܫܛܬܐ ܕܐܣܟܡܐ ܕܡܘܬ ܡܩܒܣܐ ܕܠܬ. ܫܘܐܠ ܕ8 ܝܠܗ ܡܦܫܛܬܐ ܕܐܘܐ ܐܣܟܡܐ. ܫܘܐܠ ܕ9 ܝܠܗ ܡܦܫܛܬܐ ܕܐܘܐ ܐܣܟܡܐ، ܘܫܘܐܠ ܕ10 ܝܠܗ ܡܦܫܛܬܐ ܕܡܩܒܣܐ ܒܝܬ. ܐܢܐ ܝܠܗ ܡܦܫܛܬܐ ܕܐܢܐ ܐܣܟܡ̈ܐ. ܗܠ ܐܟܐ ܦܪܩܐ ܝܠܗ ܐܘܐ ܡܠܘܐܐ ܕܝܢ. ܕܪܫܐ ܕ9 ܡܢ ܕܐܘܐ ܦܣܘܩܐ ܠܐ ܫܩܠܚ ܠܗ، ܒܫܩܠܚ ܦܣܘܩܐ ܕܫܝܥܝܐ ܬܘܪ̈ܐ ܘܡܢܝܢ̈ܐ ܬܘܪ̈ܝܐ. ܕܪܫܐ ܩܕܡܝܐ ܡܢ ܦܣܘܩܐ ܕ9 ܝܠܗ ܬܘܪܐ ܠܩܘܠܝܐ. ܬܘܪܐ ܠܩܘܠܝܐ، ܡܐ ܝܠܗ ܣܘܟܠ ܬܘܪܐ ܠܩܘܠܝܐ؟ ܝܥܢܝ ܐܢܐ ܬܘܪ̈ܐ ܕܝܗܒܝ ܫܘܝܐ ܠܚܕܕܐ ܝܡܪܚ ܠܗ ܬܘܪܐ ܠܩܘܠܝܐ. ܐܝܬ ܠܝ ܛܘܦܣܐ ܠܐܟܐ: ܡܬܘܪܨ ܠܗ ܫܡܝܪܡ ܐܫܬܐ ܫܪܓܐ ܦܘܪܣܐ ܕܥܐܕܐ ܕܡܘܠܕܐ. ܬܪܝ ܡܢ ܐܢܝ ܫܪܓܐ ܣܡܘܩܐ. ܐܝܢܝ ܬܘܪܐ ܡܢ ܫܪܓܐ ܡܬܪܨ ܫܪܓܐ ܣܡܘܩܐ؟ ܐܟܐ ܡܬܘܪܨ ܠܗ ܐܢܐ ܫܪܓܐ ܫܡܝܪܡ ܕܥܐܕܐ ܕܡܘܠܕܐ، ܬܪܝ ܡܢܝܗܝ ܣܡܘܩܐ ܝܠܗ. ܗܘܠ ܡܪܐ ܕܐܟܝ ܒܟܬܒܚ ܠܬܘܪܐ ܕܐܢܐ ܣܡܘܩܐ؟ ܐܝܬ ܗܘܐ ܠܗ ܬܪܝ ܣܡܘܩܐ ܘܟܠܝܗܝ ܫܪܓܐ ܕܝܠܗ ܡܬܘܪܨܬܐ ܠܗ ܟܡܐ ܝܠܗ؟ ܐܫܬܐ. ܝܥܢܝ ܒܟܬܒܢ ܬܪܝ ܣܡܘܩܐ ܡܢ ܟܠܝܗܝ ܟܡܐ؟ ܐܫܬܐ، ܬܪܝ ܥܠ ܐܫܬܐ. ܐܢ ܡܦܠܢ ܐܢܐ ܠܟܢܘܫܝܬ̈ܐ، ܚܕ ܟܢܘܫܬܐ ܣܡܘܩܬܐ ܘܚܕ ܟܢܘܫܬܐ ܡܝܠܢܬܐ ܘܚܕ ܟܢܘܫܬܐ ܝܪܘܩܬܐ. ܟܡܐ ܟܢܘܫܝܬ̈ܐ ܣܡܘܩܐ ܐܝܬ ܠܝ ܠܐܟܐ؟ ܚܕ ܟܢܘܫܬܐ ܣܡܘܩܬܐ ܡܢ ܟܡܐ ܝܠܗ؟ ܡܢ ܚܕ، ܬܪܝ، ܬܠܬܐ. ܡܢ ܬܠܬܐ ܟܢܘܫܝܬ̈ܐ ܦܝܫܐ ܚܕ ܥܠ ܬܠܬܐ. ܬܪܝ ܥܠ ܐܫܬܐ ܝܠܗ ܠܩܘܒܠܝܬܐ ܡܢ ܚܕ ܥܠ ܬܠܬܐ. ܣܒܒ ܟܡܝܘܬܐ ܕܐܢܐ ܫܪܓܐ ܣܡܘܩܐ ܠܐܟܐ ܘܠܐܟܐ ܫܘܝܐ ܝܠܗ. ܐܢ ܗܘܝܐ ܠܐܟܐ ܫܘܝܐ، ܝܥܢܝ ܬܘܪܐ ܕܝܢ ܝܠܗ ܫܘܝܐ. ܐܝܬܠܢ ܚܕ ܐܘܪܚܐ ܐܚܪܬܐ ܝܡܨܚ ܫܪܚ ܠܗ ܬܘܪܐ ܠܩܘܒܠܝܐ، ܒܐܘܪܚܐ ܕܢܘܪܐ ܕܬܘܪ̈ܐ. ܚܙܚ ܐܝܢܝ ܬܘܪܐ ܠܩܘܒܠܝܐ ܡܢ ܚܡܫܐ ܥܠ ܐܫܬܐ. ܚܡܫܐ ܩܛܥ̈ܐ ܡܢ ܐܫܬܐ ܒܪܫܡܢ ܠܗ. ܠܬܚܬ ܗܘܠܗ ܪܫܝܡܐ ܠܢ ܟܡܐ ܩܛܥ̈ܐ؟ 10 ܩܛܥ̈ܐ ܡܢ 12. 10 ܩܛܥ̈ܐ ܡܢ 12 ܝܠܗ ܠܩܘܒܠܝܐ ܡܢ ܚܡܫܐ ܩܛܥ̈ܐ ܡܢ ܐܫܬܐ. ܝܥܢܝ ܨܘܪܬܐ ܠܩܘܒܠܝܬܐ ܠܚܡܫܐ ܥܠ ܐܫܬܐ ܝܠܗ 10 ܪܫ 12. ܐܟܐ ܐܢ ܗܘܝ ܝܗܒܠܢ ܪܘܫܡܐ ܝܢ ܢܘܪܐ ܕܬܘܪ̈ܐ ܒܐܝܐ ܐܘܪܚܐ ܒܫܪܚ ܠܗ. ܒܫܩܠܚ ܕܐܟܝ ܒܫܪܚ ܠܗ ܐܢ ܠܐ ܗܘܝ ܝܗܒܠܢ ܪܘܫܡܐ. ܐܟܐ ܐܝܬ ܠܝ ܚܕ ܛܘܦܣܐ ܐܚܪܢܐ ܕܐܟܝ ܡܦܠܛܚ ܬܘܪܐ ܠܩܘܒܠܝܐ ܒܣ ܠܐ ܪܣܡܐ. ܡܫܟܚ ܬܘܪܐ ܠܩܘܒܠܝܐ ܠܬܘܪܐ ܐܪܒܥܐ ܪܫ ܐܫܬܐ. ܐܝܢܝ ܬܘܪܐ ܠܩܘܒܠܝܐ ܠܐܪܒܥܐ ܪܫ ܐܫܬܐ؟ ܝܡܨܚ ܥܒܕܚ ܠܗ ܐܪܒܥܐ ܪܫ ܐܫܬܐ ܘܦܦܐ ܠܥܠ ܘܠܬܚܬ ܒܝܕ ܟܠ ܡܢܝܢܐ ܕܒܥܝܚ ܠܗ، ܒܝܕ ܬܪܝ ܝܢ ܒܝܕ ܬܠܬܐ، ܒܝܕ ܐܪܒܥܐ، ܕܐܟܝ ܕܒܣܡܐ ܠܢ. مثلا ܠܐܟܐ ܗܘܚ ܥܒܝܕܐ ܠܗ ܒܝܕ ܬܠܬܐ ܠܥܠ ܘܠܬܚܬ. ܐܪܒܥܐ ܒܝܕ ܬܠܬܐ ܟܡܐ ܝܠܗ؟ 12. ܐܫܬܐ ܒܝܕ ܬܠܬܐ ܟܡܐ ܝܠܗ؟ 18. ܝܥܢܝ 12 ܪܫ 18 ܝܠܗ ܬܘܪܐ ܠܩܘܒܠܝܐ ܠܐܪܒܥܐ ܪܫ ܐܫܬܐ. ܝܡܨܚ ܐܦ ܦܠܓ ܥܒܕܚ ܐܢ ܒܣܡܐ ܠܢ، ܝܢ ܒܝܕ ܝܢ ܦܠܓ. ܒܣ ܗܝ ܐܘܪܚܐ ܒܣܢܝܬܐ ܬܘܪܐ ܠܩܘܒܠܝܐ ܝܠܗ ܥܘܦܦܐ. ܛܘܦܣܐ ܐܚܪܢܐ، ܟܬܘܒ ܠܬܘܪܐ 45 ܪܫ 60 ܒܨܘܪܬܐ ܦܫܝܛܬܐ. ܠܐܟܐ ܝܠܗ ܒܐܡܪܐ ܠܢ ܟܬܘܒ ܠܬܘܪܐ ܒܨܘܪܬܐ ܦܫܝܛܬܐ، ܠܐ ܝܠܗ ܒܐܡܪܐ ܬܘܪܐ ܠܩܘܒܠܝܐ. ܐܝܓܗ ܕܐܡܪܚ ܨܘܪܬܐ ܦܫܝܛܬܐ، ܝܥܢܝ ܬܘܪܐ ܒܬ ܥܒܕܚ ܠܗ ܒܙܘܪܐ. ܕܐܟܝ ܒܬ ܥܒܕܚ ܠܗ ܬܘܪܐ ܒܙܘܪܐ؟ ܦܠܝܓܘܬܐ، ܒܬ ܥܒܕܚ ܦܠܓ. ܚܙܚ ܠܥܠ ܘܠܬܚܬ ܪܫ ܟܡܐ ܩܒܠܝ ܦܠܝܓܘܬܐ، ܪܫ ܕܗܘ ܡܢܝܢܐ ܒܬ ܥܒܕܚ ܠܗ ܦܠܓ. 45، ܡܢܝܢܐ ܐܚܪܝܐ ܝܠܗ ܚܡܫܐ، ܘܐܟܐ ܡܢܝܢܐ ܐܚܪܝܐ ܝܠܗ ܨܝܦܪ، ܝܥܢܝ ܚܡܫܐ ܘܨܝܦܪ ܐܚܢܝ ܗܘܚ ܐܡܝܪܐ ܐܢ ܗܘܐ ܠܢ ܚܡܫܐ ܝܢ ܨܝܦܪ ܩܒܠܝ ܦܠܝܓܘܬܐ ܪܫ ܚܡܫܐ. ܝܥܢܝ ܠܥܠ ܘܠܬܚܬ ܡܦܠܓܢ ܠܗ ܪܫ ܚܡܫܐ. 45 ܦܠܓ ܚܡܫܐ ܬܫܥܐ ܝܠܗ، ܘ60 ܦܠܓ ܚܡܫܐ 12 ܝܠܗ. ܐܟܐ ܫܪܝܐ ܠܝ ܨܘܪܬܐ ܒܘܫ ܦܫܝܛܬܐ، ܒܚܙܝܢ ܝܡܨܢ ܥܒܕܢ ܐܚܪܢܐ ܦܠܓ ܝܢ ܠܐ. ܬܫܥܐ ܪܫ 12 ܟܐ ܩܒܠܐ ܠܥܠ ܘܠܬܚܬ ܦܠܓ ܬܠܬܐ، ܝܥܢܝ ܠܐ ܝܠܗ ܦܪܩܬܐ ܡܦܫܛܬܐ ܕܝܢ، ܚܕܐ ܓܗܐ ܐܚܪܬܐ ܒܬ ܥܒܕܚ ܦܠܓ. ܒܬ ܥܒܕܢ ܦܠܓ ܬܠܬܐ، ܦܠܓ ܬܠܬܐ. ܬܫܥܐ ܦܠܓ ܬܠܬܐ ܦܝܫܐ ܬܠܬܐ، ܘ12 ܦܠܓ ܬܠܬܐ ܦܝܫܐ ܐܪܒܥܐ. ܬܡܐ ܥܒܕ ܠܝ ܦܠܓ ܬܠܬܐ ܣܒܒ ܐܝܬ ܠܝ ܓܘ ܣܘܪܓܕܐ ܬܠܬܐ ܬܫܥܐ، ܘ12، ܣܒܒ 3 ܒܝܕ 3 9 ܝܠܗ، ܘ3 ܒܝܕ 4 12 ܝܠܗ، ܡܗܕܟ ܒܬ ܠܢ ܦܠܚ 3. ܗܕܟܐ ܫܪܚ ܠܗ ܨܘܪܬܐ ܒܘܫ ܦܫܝܛܬܐ ܕܟܠ ܡܢܝܢܐ. ܫܪܚ ܚܕܟܡܐ ܕܘܪ̈ܫܐ ܕܕܐܘܐ ܡܠܘܐܐ. ܡܫܪܚ ܡܢ ܫܘܐܠܐ ܕ2، ܟܬܘܒ ܬܪܝ ܢܬܘܪ̈ܐ ܠܩܘܠܝ̈ܐ ܠܟܠ ܪܫܡܐ، ܡܢ ܪܫܡܐ ܡܦܠܛܚ ܠܗ ܬܘܪ̈ܐ ܠܩܘܠܝ̈ܐ. ܐܟܐ ܐܝܬܠܝ ܬܪܝ ܩܛܥ̈ܐ ܡܓܘܢ̈ܐ، ܡܢ ܟܠܝܗܝ ܟܡܐ ܝܠܗ؟ ܬܡܢܝܐ، ܒܟܬܒܢ ܬܪܝ ܪܫ ܬܡܢܝܐ، ܫܘܐ، ܚܕ ܟܢܘܫܬܐ ܡܢ ܚܕ، ܬܪܝ، ܬܠܬܐ، ܐܪܒܥܐ ܟܢܘܫܝܬ̈ܐ، 2 ܥܠ 8 ܝܠܗ ܠܩܘܠܝܬܐ، ܡܢ 1 ܥܠ 4. ܫܘܐܠ 3 ܐܝܬܠܝ ܢܘܪ̈ܐ ܕܬܘܪ̈ܐ، ܐܝܬܠܝ ܬܪܝ ܡܢ 6 ܒܟܬܒܢ، ܘܐܝܬܠܝ ܐܪܒܥܐ ܩܛܥ̈ܐ ܡܢ 12، 4 ܡܢ 12 ܝܠܗ ܠܩܘܠܝܬܐ، ܡܢ 2 ܥܠ 6. ܐܟܐ ܐܝܬܠܝ ܚܡܫܐ ܚܘܕܪ̈ܐ ܡܓܘܢ̈ܐ ܡܢ 10، ܒܟܬܒܢ 5 ܥܠ 10، ܫܘܐ، ܚܕ ܟܢܘܫܬܐ ܡܓܘܢܢܬܐ ܡܢ ܚܕ، ܬܪܝ ܟܢܘܫܝܬ̈ܐ، 1 ܥܠ 2 ܒܟܬܒܢ، 5 ܪܫ 10 ܝܠܗ ܠܩܘܠܝܬܐ، ܡܢ 1 ܥܠ 2. ܫܘܐܠܐ ܕ3 ܐܢ ܠܐ ܗܘܝ ܗܘܝܠܢ ܪܫܡܐ، ܡܢ 9 ܗܠ 12 ܕܐܟܝ ܒܫܪܚ ܠܗ؟ ܡܐܟ ܕܐܡܝܪܝ ܒܕ ܥܒܕܚ ܥܘܦܦܐ ܒܝܕ ܟܠ ܡܢܝܢܐ ܕܒܥܝܚ ܠܗ ܬܕ ܡܦܠܛܚ ܬܘܪ̈ܐ ܠܩܘܠܝ̈ܐ. مثلا 1 ܡܚܝܢܐ ܒܝܕ 3 ܘ4 ܡܚܝܢܐ ܒܝܕ 3، 1 ܒܝܕ 3 3 ܝܠܗ، 4 ܒܝܕ 3 12 ܝܠܗ، ܝܥܢܝ ܬܘܪ̈ܐ ܠܩܘܠܝ̈ܐ ܠ1 ܥܠ 4 ܝܠܗ 3 ܥܠ 12. ܫܘܐܠܐ ܕ10 ܐܝܬܠܝ 3 ܥܠ 4، ܠܥܠ ܘܠܬܚܬ ܡܚܝܢܐ ܒܝܕ 2، 3 ܒܝܕ 2 ܝܠܗ 6، 4 ܒܝܕ 2 ܝܠܗ 8، 6 ܪܫ 8 ܝܠܗ ܬܘܪܐ ܠܩܘܠܝܐ ܥܡ 3 ܪܫ 4. ܫܘܐܠܐ ܕ11، ܟܬܘܒ ܨܘܪܬܐ ܒܘܫ ܦܫܝܛܬܐ ܠܟܠ ܬܘܪܐ. ܐܢܐ ܫܘܐܠ̈ܐ ܒܟܬܒܚ ܨܘܪܬܐ ܒܘܫ ܦܫܝܛܬܐ ܕܝܗܝ. ܨܘܪܬܐ ܒܘܫ ܦܫܝܛܬܐ ܐܡܪܢ ܒܕ ܥܒܕܚ ܦܠܚ. 10 ܪܫ 15 ܦܠܚ، ܟܡܐ ܟܐ ܩܒܠܝ؟ ܬܪܬܢܝ ܟܐ ܩܒܠܝ ܦܠܝܓܘܬܐ ܪܫ 5، ܣܒܒ ܐܟܐ ܐܝܬܠܝ 0 ܟܐ ܩܒܠܐ ܦܠܝܓܘܬܐ ܪܫ 5، ܘܐܟܐ ܐܝܬܠܝ 5 ܟܐ ܩܒܠܐ ܦܠܝܓܘܬܐ ܪܫ 5. 10 ܦܠܚ 5 ܦܝܫܐ 2، ܘ15 ܦܠܚ 5 ܦܝܫܐ 3. 2 ܪܫ 3 ܠܐ ܡܨܚ ܚܕܐ ܓܗܐ ܐܚܪܬܐ ܥܒܕܚ ܦܠܝܓܘܬܐ، ܝܥܢܝ ܨܘܪܬܐ ܒܘܫ ܦܫܝܛܬܐ ܠ10 ܪܫ 15 ܝܠܗ 2 ܥܠ 3. ܫܘܐܠܐ ܕ10 ܐܝܬܠܝ 8 ܪܫ 12. ܬܪܬܢܝ ܙܘܓܢܝܐ ܝܠܗ، ܝܢ ܡܨܢ ܥܒܕܢ ܦܠܚ 2، ܘܝܢ ܡܨܢ ܥܒܕܢ ܦܠܚ 4. ܦܠܚ 4 ܣܒܒ ܐܝܬܠܝ ܓܘ ܣܘܪܓܕܐ ܕܥܘܦܦܐ ܕ4، 8 ܘ12، ܝܥܢܝ ܝܢ ܡܨܢ ܥܒܕܢ ܦܠܚ 4 ܠܥܠ ܘܠܬܚܬ. 8 ܦܠܚ 4 ܦܝܫܐ 2، ܘ12 ܦܠܚ 4 ܦܝܫܐ 3. ܨܘܪܬܐ ܒܘܫ ܦܫܝܛܬܐ ܠ8 ܪܫ 12 ܝܠܗ 2 ܥܠ 3، ܘܠܐ ܡܨܢ ܫܪܝܢ ܐܚܪܢܐ. ܫܘܐܠܐ ܕ11 ܐܝܬܠܝ 9 ܪܫ 12. 9 ܪܫ 12، ܬܪܬܢܝ ܟܐ ܩܒܠܝ ܦܠܝܓܘܬܐ ܥܠ 3، ܣܒܒ ܐܝܬܠܝ ܓܘ جدول 3، 9 ܐܝܬܠܝ ܘܐܦ 12 ܐܝܬܠܝ، ܝܥܢܝ ܩܒܠܝ ܪܫ 3. 9 ܦܠܚ 3 ܝܠܗ 3، ܘ12 ܦܠܚ 3 ܝܠܗ 4، 3 ܪܫ 4 ܝܠܗ ܨܘܪܬܐ ܦܫܝܛܬܐ ܕ9 ܪܫ 12. ܫܘܐܠܐ ܕ12 ܐܝܬܠܝ 18 ܪܫ 4. 8 ܝܠܗ ܡܢܝܢܐ ܙܘܓܢܝܐ ܘܐܦ 4 ܝܠܗ ܡܢܝܢܐ ܙܘܓܢܝܐ، ܝܥܢܝ ܝܢ ܡܨܢ ܥܒܕܢ ܦܠܚ 2، ܝܢ ܒܕ ܥܒܕܢ ܦܠܚ 6. ܣܒܒ ܓܘ ܣܘܪܓܕܐ ܕ6 ܐܝܬܠܝ 18 ܘܐܝܬܠܝ 24، ܝܥܢܝ ܝܢ ܡܨܢ ܦܠܢ ܪܫ 6. 18 ܦܠܚ 6 3 ܝܠܗ، ܘ24 ܦܠܚ 6 4 ܝܠܗ. ܨܘܪܬܐ ܒܘܫ ܦܫܝܛܬܐ ܕ18 ܪܫ 24 ܝܠܗ 3 ܪܫ 4. ܟܠܝܗܝ ܕܪܫܐ ܕܕܐܘܐ ܡܠܘܐܐ ܗܕܟܐ ܒܫܪܚ ܠܗ ܒܐܝܐ ܐܘܪܚܐ. ܫܩܠܚ ܕܪܫܐ ܬܪܝܢܐ ܡܢ ܕܐܘܐ ܦܣܘܩܐ. ܕܪܫܐ ܬܪܝ ܐܝܬܠܝ ܦܘܚܡܐ ܕܬܘܪ̈ܐ. ܦܘܚܡܐ ܕܬܘܪ̈ܐ ܝܥܢܝ ܕܥܒܕܚ ܠܗ ܦܘܚܡܐ ܐܝܢܝ ܠܙܥܘܪܐ ܘܐܝܢܝ ܠܓܘܪܐ. ܐܝܬܠܝ ܠܐܟܐ ܛܘܦܣܐ. ܡܛܝܘܢ ܪܨܝ ܡܐܟܘܠܬܐ ܠܛܝܪ̈ܐ ܐܢܝ ܕܨܘܒܝܢ ܠܓܢܬܗ. ܐܪܐ ܟܡܝܘܬܐ ܕܦܪܕܐ ܕܘܪܕܐ ܝܘܡܐ ܒܘܫ ܪܒܬܐ ܝܠܗ ܡܢ ܟܡܝܘܬܐ ܕܝܦܝܫܐ ܝܢ ܒܘܫ ܒܨܘܪܬܐ. ܐܟܐ ܢܪܣܝ ܕܪܐ ܐܝܟܠܐ ܬܐ ܛܝܪ̈ܐ ܕܝܬܝ ܠܒܝܬܝܗܝ. ܘܠܡܪܐ ܟܡܝܘܬܐ ܕܘܪܕܐ ܝܘܡܐ ܒܘܫ ܝܠܗ ܪܒܬܐ ܡܢ ܝܒܝܫܐ، ܝܢ ܝܒܝܫܐ ܒܘܫ ܝܠܗ ܪܒܐ. ܘܪܕܐ ܝܘܡܐ 1 ܥܠ 2 ܝܠܗ، ܒܪܫܡܢ 1 ܥܠ 2. ܝܒܝܫܐ ܝܠܗ 2 ܥܠ 3، ܒܪܫܡܢ ܬܪܝ ܩܛܥ̈ܐ ܡܢ ܬܠܬܐ. 1 ܥܠ 3 ܒܘܫ ܪܒܐ ܝܢ 2 ܥܠ 3؟ ܡܢ ܪܫܡܐ ܕܝܢ، ܡܢ ܢܘܪܐ ܕܝܢ ܕܩܡ ܪܫܡܚ ܠܗ، 2 ܥܠ 3 ܝܠܗ ܒܘܫ ܓܘܪܬܐ، ܒܟܬܒܢ 2 ܥܠ 3 ܪܒ ܡܢ 1 ܥܠ 2. ܝܢ ܐܝܬܠܝ ܚܕܐ ܐܘܪܚܐ ܐܚܪܬܐ ܒܫܪܝܢܐ، ܒܕ ܥܒܕܢ ܡܨܥܝ ܒܝܕ ܣܘܦܐ، ܐܝܐ ܒܕ ܥܒܕܢ ܒܝܕ ܕܐܝܐ ܘܐܝܐ ܒܕ ܥܒܕܢ ܒܝܕ ܕܐܝܐ. ܩܕܡܝܐ ܒܕ ܥܒܕܢ 1 ܥܠ 3. 1 ܥܠ 3 ܟܡܐ ܝܠܗ؟ 3، ܒܟܬܒܢ ܚܘ 1. 2 ܒܝܕ 2 ܟܡܐ ܝܠܗ؟ 4، ܒܟܬܒܢ ܚܘ 2. 3 ܒܘܫ ܓܘܪܬܐ ܝܢ 4 ܒܘܫ ܓܘܪܬܐ؟ 4 ܒܘܫ ܝܠܗ ܓܘܪܬܐ، ܝܥܢܝ 2 ܥܠ 3 ܒܘܫ ܝܠܗ ܓܘܪܐ ܡܢ 1 ܥܠ 2. ܝܢ ܒܪܘܫܡܐ ܕܢܘܪܐ ܒܚܝܠܚ ܠܗ، ܝܢ ܒܐܘܪܚܐ ܕܥܘܦܦܐ، ܕܐܟܝ ܕܚܙܚ ܠܗ ܒܘܫ ܣܢܝ، ܗܕܟ ܒܫܪܚ ܠܗ ܦܘܚܡܐ ܕܬܘܪ̈ܐ ܕܝܢ. ܫܪܚ ܚܕܟܡܐ ܕܪܫܐ ܕܕܐܘܐ ܡܠܘܐܐ. ܡܫܪܚ ܡܢ ܫܘܐܠܐ ܩܕܡܝܐ، ܐܢܐ ܬܠܬܐ ܫܘܐܠ̈ܐ ܒܫܪܚ ܠܗ ܒܟܬܒܚ ܪܒ ܡܢܝܢ، ܙܥܘܪ ܡܢܝܢ، ܫܘܐ. ܐܟܐ ܗܘܠܗ ܝܗܒܠܢ ܪܘܫܡܐ، حسب ܪܘܫܡܐ ܒܚܝܠܚ ܠܗ. 2 ܥܠ 5 ܒܘܫ ܓܘܪܬܐ ܝܢ 1 ܥܠ 5؟ 2 ܥܠ 5 ܒܘܫ ܝܠܗ ܓܘܪܬܐ، ܡܬܢ ܪܡܙܐ ܕܪܒ ܡܢ. 3 ܥܠ 4 ܒܘܫ ܓܘܪܬܐ ܝܢ 3 ܥܠ 5؟ 3 ܥܠ 4، 3 ܥܠ 4 ܒܘܫ ܝܠܗ ܓܘܪܬܐ. 2 ܥܠ 6 ܐܝܬܠܝ ܒܘܫ ܓܘܪܬܐ ܝܢ 1 ܥܠ 3؟ ܘܚܙܝܐ ܫܘܝܐ ܝܠܗ ܠܐܟܐ، ܒܟܬܒܚ ܫܘܐ. ܠܐܟܐ ܙܐ ܒܚܝܠܚ ܪܒ ܡܢ ܘܙܥܘܪ ܡܢ، ܡܢ ܫܘܐܠܐ ܕ4 ܗܠ 7، ܒܣ ܠܐܟܐ ܠܐ ܝܠܗ ܝܗܒܠܢ ܪܘܫܡܐ. ܐܢ ܒܥܝܚ ܒܪܫܡܚ ܢܘܪ̈ܐ ܕܬܘܪܐ ܗܕܟܐ ܘܒܚܙܚ ܐܝܢܝ ܝܠܗ ܓܘܪܐ، ܝܢ ܒܬ ܥܒܕܚ ܥܘܦܦܐ. ܕܐܟܝ ܒܬ ܥܒܕܢ ܥܘܦܦܐ؟ ܡܐܟ ܕܩܡ ܡܠܦܢ ܠܘܟܘܢ ܓܘ ܛܘܦܣܐ، 8 ܒܬ ܥܒܕܢ ܒܝܕ 12 ܦܠܛܐ 96، 9 ܒܬ ܥܒܕܢ ܒܝܕ 16 ܦܠܛܐ 144. ܐܝܢܝ ܒܘܫ ܓܘܪܬܐ؟ 144، ܡܬܢ ܪܡܙܐ ܟܣܠܗ ܕܝܗ ܝܢ ܒܪܫܡܢ ܠܗ ܗܕܟܐ ܡܐܟ ܕܐܡܝܪܝ. ܫܘܐܠܐ ܕ5، 6 ܒܝܕ 14 ܟܡܐ ܝܠܗ؟ 84. 7 ܒܝܕ 12 ܟܡܐ ܝܠܗ؟ 84. ܫܘܝܐ ܝܠܗ ܗܘ ܚܙܝܐ، ܝܥܢܝ ܡܬܢ ܫܘܐ ܠܐܟܐ. ܫܘܐܠܐ ܕ6، 3 ܒܝܕ 4 12 ܝܠܗ، ܘ2 ܒܝܕ 9 18 ܝܠܗ. 12 ܒܘܫ ܓܘܪܬܐ ܝܢ 18؟ 18 ܒܘܫ ܓܘܪܬܐ، ܡܬܢ ܪܡܙܐ ܕܪܒ ܡܢ ܕ2 ܪܫ 4. ܫܘܐܠܐ ܕ7، 5 ܪܫ 7 ܒܘܫ ܓܘܪܬܐ ܝܢ 4 ܪܫ 7؟ 5 ܒܝܕ 7 35 ܝܠܗ. 4 ܒܝܕ 7 ܟܡܐ ܝܠܗ؟ 28. 35 ܒܘܫ ܓܘܪܬܐ، ܝܥܢܝ ܐܘܐ ܡܢܝܢܐ ܒܘܫ ܝܠܗ ܓܘܪܐ. ܐܢ ܒܥܝܚ ܗܕܟܐ ܒܫܪܚ ܠܗ ܝܢ ܒܪܫܡܚ ܢܘܪ̈ܐ ܕܬܘܪܐ ܘܡܦܠܛܚ ܠܗ ܐܝܢܝ ܝܠܗ ܓܘܪܐ ܘܐܝܢܝ ܝܠܗ ܙܥܘܪܐ. ܫܘܐܠܐ ܕ10، ܙܕܘܪ ܡܢ ܙܥܘܪܐ ܠܪܒܐ، ܡܦܠܚ ܢܘܪ̈ܐ ܕܬܘܪܐ ܐܘ ܚܛܐ ܕܡܢܝܢܐ. ܗܘܠ ܡܪܐ ܪܫܘܡ ܢܘܪ̈ܐ ܕܬܘܪܐ ܕܡܦܠܛܬ ܠܗ ܝܢ ܡܬܒ ܠܗ ܪܫ ܚܛܐ ܕܡܢܝܢܐ ܕܡܦܠܛܬ ܠܗ. ܫܘܐܠܐ ܕ8، ܐܝܬܠܝ 1 ܥܠ 2، ܒܪܫܡܢ ܚܕ ܩܛܥܐ ܡܢ 2، ܒܪܫܡܢ ܚܕ ܩܛܥܐ ܡܢ 3، ܘܒܪܫܡܢ ܚܕ ܩܛܥܐ ܡܢ 4. ܒܚܙܝܢ ܩܛܥܬܐ ܕܐܝܢܝ ܒܘܫ ܝܠܗ ܪܒܐ. 1 ܥܠ 4 ܦܠܛ ܒܘܫ ܙܥܘܪܐ، 1 ܥܠ 3 ܒܘܫ ܓܘܪܐ، ܘ1 ܥܠ 2 ܒܘܫ ܓܘܪܐ. ܫܘܐܠܐ ܕ9 ܗܪ ܗܕܟ. ܒܪܫܡܢ ܠܗ ܟܠܝܗܝ ܩܛܥܬ̈ܐ، 3 ܥܠ 8 ܒܬ ܗܘܝܐ ܒܘܫ ܙܥܘܪܬܐ، ܚܪܬܐ 3 ܥܠ 5، ܚܪܬܐ 4 ܪܫ 6. ܝܢ ܝܡܨܢ ܚܕܐ ܐܘܪܚܐ ܐܚܪܬܐ ܫܪܝܢ ܠܗ، ܡܬܚܡܢܢ. مثلا ܐܝܬܠܝ ܐܟܐ، ܕܪܚ ܠܫܘܐܠܐ ܕ8. ܐܢ ܫܩܠܢ ܚܕ ܩܛܥܐ ܡܢ 2، ܝܥܢܝ ܗܘܢ ܫܩܠܬܐ ܦܠܓܐ ܕ2، ܦܠܓܐ ܕܝܗ. ܐܢ ܫܩܠܢ ܚܕ ܩܛܥܐ ܥܠ 3، ܝܥܢܝ ܗܘܢ ܫܩܠܬܐ ܒܘܫ ܚܢܟܝ ܡܢ ܦܠܓܐ ܕ3. ܐܢ ܫܩܠܢ ܚܕ ܩܛܥܐ ܡܢ 4، ܝܥܢܝ ܗܘܢ ܫܩܠܬܐ ܒܘܫ ܚܢܟܝ ܡܢ ܦܠܓܐ. ܝܥܢܝ ܐܘܐ ܒܘܫ ܝܠܗ ܙܥܘܪܐ، ܐܘܐ ܒܘܫ ܓܘܪܐ، ܐܘܐ ܒܘܫ ܓܘܪܐ، حسب ܩܛܥܬܐ ܕܝܢ ܫܩܠܬܐ ܠܗ ܐܢܐ. ܝܡܨܢ ܗܕܟܐ ܒܐܝܗ ܐܘܪܚܐ ܙܐ ܡܬܚܡܢܢ ܫܪܝܢ ܠܗ، ܘܝܡܨܢ ܪܫܡܢ ܠܗ ܢܘܪ̈ܐ ܕܬܘܪܐ ܡܦܠܛܢ ܠܗ ܟܡܝܘܬܐ ܕܝܗܝ. ܗܕܟܐ ܒܫܪܚ ܠܗ ܐܢܐ ܕܘܪܫܐ ܟܠܝܗܝ ܕܐܘܐ ܡܠܘܐܐ. ܫܩܠܚ ܕܪܫܐ ܬܠܝܬܝܐ ܡܢ ܕܐܘܐ ܦܣܘܩܐ. ܕܪܫܐ ܬܠܬܐ ܐܝܬܠܝ ܡܢܝܢ̈ܐ ܬܘܪ̈ܝܐ. ܡܢܝܢ̈ܐ ܬܘܪ̈ܝܐ ܝܠܗܝ ܬܘܪ̈ܐ، ܣܘܟܠܝܗܝ ܝܠܗ ܬܘܪܐ. ܐܝܬܠܝ ܛܘܦܣܐ، ܝܗܒܠܗ ܢܝܢܘܪܬܐ ܠܐܪܢܘܒܐ ܚܕ ܟܘܒܐ ܡܢ ܡܐܟܘܠܬܐ ܕܐܪܢܘܒܐ. ܚܒܫ ܡܢܝܢܐ ܬܘܪܝܐ ܡܢ ܡܢܝܢܐ ܬܪܝܨܐ ܘܬܘܪ̈ܐ. ܚܙܝ ܒܨܘܪܬܐ ܗܝ ܕܪܡܣܐ ܥܠ ܟܘܒܐ ܘܪܘܒܥܐ ܡܢ ܡܐܟܘܠܬܐ. ܐܟܐ ܢܝܢܘܪܬܐ ܟܐ ܕܪܝܐ، ܐܝ ܚܠܬܐ ܐܪܢܘܒܐ ܕܪܐ ܠܗ ܚܕ ܟܘܒܐ ܘܪܘܒܥܐ. ܡܢܝܢܐ ܬܘܪܝܐ ܬܪܨ ܡܢ ܡܢܝܢܐ ܬܪܝܨܐ ܘܬܘܪ̈ܐ. ܐܘܐ ܡܢܝܢܐ ܕܠܐ ܟܬܒܚ ܠܗ، ܝܥܢܝ ܥܠܝܐ ܘܬܚܬܝܐ، ܒܨܘܪܬܐ ܕܥܠܝܐ ܘܬܚܬܝܐ، ܟܐ ܐܡܪܚ ܠܗ ܡܢܝܢܐ ܬܪܝܨܐ. ܡܐܟ ܕܐܟܐ ܚܕ ܗܘܚ ܟܬܝܒܐ ܠܗ ܒܓܢܗ ܕܝܗ ܟܐ ܐܡܪܚ ܠܗ ܡܢܝܢܐ ܬܪܝܨܐ، ܘ1 ܥܠ 4 ܟܐ ܐܡܪܚ ܠܗ ܬܘܪ̈ܐ. ܝܥܢܝ ܚܕ ܟܘܒܐ ܘܪܘܒܥܐ ܝܠܗ ܕܪܝܬܐ ܢܝܢܘܪܬܐ. ܚܕ ܟܘܒܐ كامل ܗܘܚ ܟܬܝܒܐ ܠܗ ܚܕ ܠܐܟܐ، ܪܘܒܥܐ ܝܠܗ ܪܘܒܥܐ ܕܟܘܒܐ. ܪܘܒܥܐ ܕܟܘܒܐ ܣܘܟܠܐ ܕܝܗ ܝܠܗ 1 ܥܠ 4. ܫܪܚ ܚܕܟܡܐ ܛܘܦܣ̈ܐ ܐܚܪ̈ܢܐ. ܐܝܬܠܝ ܛܘܦܣܐ ܐܠܦ، ܗܘܠ ܪܫܝܡ ܠܝ ܚܕ ܬܪܝ ܡܪܒܥ̈ܐ ܡܦܘܠܠ ܠܗܝ ܠܐܪܒܥܐ ܩܛܥܬ̈ܐ. ܐܢܐ ܡܪܒܥ̈ܐ ܟܠܝܗܝ ܗܘܠܗ ܡܠܝܐ، ܝܥܢܝ ܐܝܬܠܝ ܚܕ ܩܛܥܐ ܡܠܝܐ، ܘܐܢܐ ܐܝܬܠܝ ܚܕ ܩܛܥܐ ܡܓܘܢܐ ܡܢ ܐܪܒܥܐ، ܒܟܬܒܢ 1 ܥܠ 4، ܝܥܢܝ ܚܕ ܘܪܘܒܥܐ ܟܐ ܩܪܚ ܠܗ. ܒܝܬ، ܐܝܬܠܝ ܬܠܬܐ ܚܘܕܪ̈ܐ ܡܓܘܢ̈ܐ، ܬܪܝ ܡܢܝܗܝ ܗܘܠܗ ܡܓܘܢ̈ܐ ܟܠܝܗܝ، ܝܥܢܝ ܐܝܬܠܝ ܚܕ ܬܪܝ كامل ܝܠܗ، ܒܟܬܒܢ ܬܪܝ ܝܠܗ ܡܢܝܢܐ ܬܪܝܨܐ. ܐܝܢܝ ܝܠܗ ܬܘܪܐ ܠܐܟܐ، ܒܣ ܐܘܐ ܕܠܐ ܝܠܗ ܟܠܗ ܡܓܘܢܐ. ܐܝܬܠܝ ܬܪܝ ܩܛܥ̈ܐ ܡܢ ܬܠܬܐ ܡܓܘܢ̈ܐ، ܒܟܬܒܢ 2 ܥܠ 3. ܕܐܟܝ ܩܪܝܢ ܐܘܐ ܡܢܝܢܐ؟ ܬܪܝ ܘܬܪܝܢ ܬܘܠܬ̈ܐ. ܓܡܠ، ܬܠܬܐ ܐܫܬܬ̈ܐ. ܐܝܬܠܝ ܬܠܬܐ ܩܛܥ̈ܐ ܡܠܝܐ، ܒܟܬܒܢ ܬܠܬܐ ܡܢܝܢܐ ܬܪܝܨܐ، ܘܐܝܬܠܝ ܒܣ ܐܘܐ ܬܘܪܐ ܠܐܟܐ. ܚܕ ܩܛܥܐ ܡܢ ܐܫܬܐ ܐܝܬܠܝ ܡܓܘܢܐ، ܝܥܢܝ ܬܠܬܐ ܐܫܬܬ̈ܐ ܩܪܝܢ ܐܘܐ. ܕܠܬ، ܬܪܝ ܘܦܠܓܐ. ܐܝܬܠܝ ܬܪܝ ܚܘܕܪ̈ܐ ܡܓܘܢ̈ܐ ܒܟܬܒܢ ܬܪܝ، ܐܟܐ ܐܝܬܠܝ ܚܕ ܚܛܐ ܡܓܘܢܐ ܡܢ ܬܪܝ، ܚܪܫ ܬܪܝ ܟܐ ܩܪܚ ܠܗ ܦܠܓܐ، ܟܐ ܩܪܚ ܠܗ ܐܘܐ ܡܢܝܢܐ ܕܐܟܝ؟ ܬܪܝ ܦܠܓܐ. ܗܐ ܐܝܬܠܝ ܬܠܬܐ ܘܬܠܬܐ ܚܡܫܐ، ܐܝܬܠܝ ܬܠܬܐ ܚܘܕܪ̈ܐ ܡܠܝ̈ܐ، ܒܟܬܒܢ ܬܠܬܐ ܠܐܟܐ، ܬܠܬܐ ܡܠܝ̈ܐ كامل، ܐܟܐ ܠܐ ܝܠܗ ܟܬܝܒܐ ܠܢ، ܒܣ ܐܚܢܝ ܒܟܬܒܚ ܬܠܬܐ، ܣܒܒ ܐܝܬܠܝ ܬܠܬܐ ܡܠܝ̈ܐ. ܐܟܐ ܟܡܐ ܩܛܥ̈ܐ ܝܠܗ ܬܘܪ̈ܐ؟ ܬܠܬܐ ܬܘܪ̈ܐ ܡܢ ܚܡܫܐ، ܝܥܢܝ ܬܠܬܐ ܘܬܠܬܐ ܚܡܫܐ ܒܩܪܚ ܠܗ. ܘܘ ܐܝܬܠܝ ܚܕ ܘܐܪܒܥܐ ܐܫܬܬ̈ܐ، ܚܕ ܐܫܬܐ كامل ܒܟܬܒܢ ܚܕ، ܘܟܡܐ ܡܢ ܐܫܬܐ؟ ܐܪܒܥܐ ܩܛܥ̈ܐ ܪܫ ܐܫܬܐ، ܝܥܢܝ ܚܕ ܘܐܪܒܥܐ ܡܢ ܐܫܬܐ. ܫܪܚ ܚܕܟܡܐ ܛܘܦܣ̈ܐ ܐܚܪ̈ܢܐ ܕܐܘܐ ܡܠܘܐܐ. ܐܝܬܠܝ ܛܘܦܣ̈ܐ ܐܚܪ̈ܢܐ، ܐܝܬܠܝ ܫܒܥܐ ܥܠ ܚܡܫܐ، ܐܠܡܪ ܝܠܗ ܟܬܝܒܐ ܚܕ ܬܘܪܐ ܝܠܗ ܫܒܥܐ ܥܠ ܚܡܫܐ. ܫܒܥܐ ܥܠ ܚܡܫܐ ܕܐܟܝ ܒܪܫܡܢ، ܕܐܟܝ ܒܬ ܥܒܕܢ ܐܘܐ ܬܘܪܐ؟ ܒܬ ܥܒܕܢ ܡܢܝܢܐ ܬܘܪܝܐ. ܡܢܝܢܐ ܬܘܪܝܐ ܕܐܟܝ ܡܦܠܛܢ؟ ܐܝܬܠܝ ܫܒܥܐ ܩܛܥ̈ܐ ܡܢ ܚܡܫܐ، ܝܥܢܝ ܐܢܐ ܡܦܘܠܝܬܐ ܠܗ ܩܛܥ̈ܐ ܠܚܡܫܐ. ܩܕܡܝܐ ܒܪܫܡܢ ܚܕ ܡܪܒܥܐ، ܡܦܠܢ ܠܚܡܫܐ ܩܛܥ̈ܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܐܢܐ ܐܝܬܠܝ ܫܒܥܐ، ܝܥܢܝ ܦܝܫܐ ܬܪܝ ܐܚܪ̈ܢܐ. ܒܪܫܡܢ ܚܕ ܐܚܪܢܐ، ܡܦܠܢ ܠܚܡܫܐ، ܒܪܫܡܢ ܐܢܝ ܬܪܝ ܓܘ ܕܝܗ، ܝܥܢܝ ܐܢܐ ܚܡܫܐ، ܐܫܬܐ، ܫܒܥܐ. ܕܝܗ ܒܬ ܐܬܝܢ ܕܐܟܝ ܒܟܬܒܢ؟ ܟܬܒܢ ܚܕ كامل ܝܠܗ، ܒܟܬܒܢ ܚܕ ܡܢܝܢܐ ܬܪܝܨܐ، ܘܐܝܬܠܝ ܬܪܝ ܩܛܥ̈ܐ ܡܢ ܚܡܫܐ، ܬܪܝ ܥܠ ܚܡܫܐ. ܐܘܐ ܡܢܝܢܐ ܩܡ ܡܚܘܠܢ ܠܡܢܝܢܐ ܬܘܪܝܐ ܒܨܘܪܬܐ ܕܪܘܫܡܐ. ܬܢܐ ܐܫܘܪܝܐ ܠܟܬܒܬܐ ܕܬܘܪܐ ܬܡܢܝܐ ܥܠ ܬܠܬܐ. ܬܡܢܝܐ ܥܠ ܬܠܬܐ ܕܐܟܝ ܒܟܬܒܢ ܡܢܝܢܐ ܬܘܪܝܐ ܕܗܘ؟ ܬܡܢܝܐ ܩܛܥ̈ܐ ܡܢ ܬܠܬܐ، ܝܥܢܝ ܗܘܠܗ ܡܦܘܠܐ ܠܬܠܬܐ، ܒܪܫܡܢ ܬܠܬܐ ܘܬܠܬܐ ܐܚܪ̈ܢܐ، ܐܢܐ ܐܫܬܐ، ܣܢܝܩܬܐ ܠܬܠܬܐ ܐܚܪ̈ܢܐ، ܐܫܬܐ، ܬܕ ܦܝܫܝ ܫܒܥܐ، ܬܡܢܝܐ، ܝܥܢܝ ܪܫܡ ܠܝ ܬܠܬܐ ܚܘܕܪ̈ܐ، ܬܕ ܫܩܠܢ ܬܡܢܝܐ ܩܛܥ̈ܐ ܡܢܝܗܝ. ܐܝܬܠܝ ܬܪܝ ܡܠܝ̈ܐ، ܒܟܬܒܢ ܬܪܝ ܡܢܝܢܐ ܬܪܝܨܐ ܠܐܟܐ، ܘܟܡܐ ܩܛܥ̈ܐ ܡܢ ܬܠܬܐ؟ ܐܝܬܠܝ ܬܪܝ ܡܢ ܬܠܬܐ، ܐܟܐ ܠܐ ܝܠܗ ܬܡܢܝܐ ܥܠ ܬܠܬܐ، ܦܝܫܐ ܬܪܝ ܩܛܥ̈ܐ ܘܬܪܝ ܥܠ ܬܠܬܐ. ܪܡܐܝܠ ܕܐܟܝ ܟܬܒܠܗ؟ ܟܬܒܠܗ ܬܘܪܐ ܕ10 ܪܫ ܐܪܒܥܐ، 10 ܪܫ ܐܪܒܥܐ ܘܡܦܘܠܝܬܐ ܠܗ ܠܐܪܒܥܐ ܐܪܒܥܐ، ܪܫܡܢ ܐܪܒܥܐ ܐܪܒܥܐ ܗܠ ܕܡܛܝܢ ܠ10 ܩܛܥ̈ܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܚܕ ܐܚܪܬܐ ܘܣܢܝܩܬܐ ܕܦܝܫܝ 10، ܬܫܥܐ، 10. ܝܥܢܝ ܐܝܬܠܝ ܬܪܝ ܡܠܝ̈ܐ، ܒܟܬܒܢ ܬܪܝ، ܘܐܝܬܠܝ ܬܪܝ ܩܛܥ̈ܐ ܥܠ ܐܪܒܥܐ، ܝܥܢܝ ܬܪܝ ܡܠܝ̈ܐ ܘܬܪܝ ܪܫ ܐܪܒܥܐ. ܗܕܟܐ ܡܫܚܠܦܢ ܒܨܘܪܬܐ ܕܪܘܫܡܐ ܬܘܪܐ ܠܡܢܝܢܐ ܬܘܪܝܐ. ܐܝܬܠܝ ܚܕ ܐܘܪܚܐ ܐܚܪܬܐ ܝܡܨܢ ܡܫܚܠܦܢ، مثلا ܐܢ ܗܘܐ ܠܝ 15 ܪܫ ܐܪܒܥܐ، ܘܠܡܪ ܠܗ ܥܒܕ ܠܗ ܒܨܘܪܬܐ ܕܡܢܝܢܐ ܬܘܪܝܐ. ܕܐܟܝ ܒܬ ܥܒܕܢ؟ 15 ܐܢ ܦܠܢ ܪܫ ܐܪܒܥܐ، 15 ܟܡܐ ܐܪܒܥܐ ܐܝܬ ܓܘܗ؟ ܬܠܬܐ. ܬܠܬܐ ܒܝܕ ܐܪܒܥܐ ܟܡܐ ܝܠܗ؟ 12. ܡܒܨܪܢ 15 ܒܨܪ 12، ܦܝܫܝ ܦܝܫܢ̈ܐ ܬܠܬܐ، ܬܠܬܐ ܠܝ ܩܒܠܐ ܪܫ ܐܪܒܥܐ ܚܕܐ ܓܗܐ ܐܚܪܬܐ. ܝܥܢܝ ܐܘܐ ܦܠܛ ܠܝ ܡܢܝܢܐ ܬܘܪܝܐ. ܩܕܡܝܐ ܡܐ ܒܬ ܥܒܕܢ؟ ܐܪܒܥܐ ܗܪ ܒܟܬܒܢ ܬܚܬܝܐ، ܣܒܒ ܐܪܒܥܐ ܡܢ بداية ܬܚܬܝܐ ܘܐܪܒܥܐ ܦܐܫ ܬܚܬܝܐ. ܦܝܫܢ̈ܐ ܒܟܬܒܢ ܠܥܠ، ܣܒܒ أجزاء ܝܠܗܝ، ܡܢܘ̈ܬܐ ܝܠܗܝ، ܦܝܫܢ̈ܐ ܦܝܫܝ ܠܥܠ، ܘܦܠܛܣ ܦܠܝܓܘܬܐ ܦܐܫ ܠܐܟܐ، ܬܠܬܐ ܦܝܫܐ ܠܐܟܐ. ܐܟܐ ܒܐܘܪܚܐ ܝܢ ܕܪܘܫܡܐ ܡܫܚܠܦܢ ܠܡܢܝܢܐ ܬܘܪܝܐ ܝܢ ܠܦܠܝܓܘܬܐ، ܬܪܬܢܝ ܐܘܪ̈ܚܬܐ ܕܪܣܬ ܝܠܗܝ. ܫܪܚ ܚܕܟܡܐ ܕܘܪ̈ܫܐ ܕܐܘܐ ܡܠܘܐܐ. ܫܪܚ ܒܣ ܫܘܐܠܐ ܬܪܝ ܘܬܠܬܐ ܘܐܪܒܥܐ. ܠܐܟܐ ܗܘܠܗ ܪܫܝܡܐ ܠܢ ܪܘܫܡܐ ܕܐܟܝ ܒܟܬܒܚ ܠܗ ܒܨܘܪܬܐ ܕܡܢܝܢܐ ܬܘܪܝܐ. ܐܝܬܠܝ ܬܪܝ ܡܠܝ̈ܐ، ܒܟܬܒܢ ܬܪܝ، ܘܐܟܐ ܐܝܬܠܝ ܬܪܝ ܩܛܥ̈ܐ ܡܢ ܐܪܒܥܐ، ܒܟܬܒܢ ܬܪܝ ܥܠ ܐܪܒܥܐ. ܠܐܟܐ ܐܝܬܠܝ ܬܠܬܐ ܩܛܥ̈ܐ ܡܠܝ̈ܐ، ܒܟܬܒܢ ܬܠܬܐ، ܘܐܝܬܠܝ ܬܪܝ ܥܠ ܐܫܬܐ، ܬܪܝ ܩܛܥ̈ܐ ܡܠܝ̈ܐ ܡܢ ܐܫܬܐ. ܐܟܐ ܐܝܬܠܝ ܚܕ، ܬܪܝ، ܬܠܬܐ، ܐܪܒܥܐ ܡܠܝ̈ܐ، ܒܟܬܒܢ ܐܪܒܥܐ، ܘܠܐܟܐ ܐܝܬܠܝ ܚܕ ܩܛܥܐ ܡܢ ܬܠܬܐ، ܒܟܬܒܢ ܚܕ ܥܠ ܬܠܬܐ. ܐܢܐ ܕܐܠܬܚ ܡܐܟ ܕܐܡܝܪܝ، ܗܘܠ ܡܪܐ ܟܬܒ ܬܘܪܐ ܒܨܘܪܬܐ ܕܡܢܝܢܐ ܬܘܪܝܐ. ܕܐܟܝ ܒܟܬܒܢ ܐܘܐ ܬܘܪܐ ܒܨܘܪܬܐ ܕܡܢܝܢܐ ܬܘܪܝܐ؟ ܝܢ ܒܪܫܡܢ ܩܛܥ̈ܐ ܡܢ ܬܠܬܐ ܬܠܬܐ، ܝܢ ܡܐ ܒܬ ܥܒܕܢ؟ ܒܬ ܥܒܕܢ ܦܠܓ ܪܚܬܐ، ܐܪܒܥܐ ܒܬ ܥܒܕܢ ܦܠܓ ܬܠܬܐ، ܦܠܛܢ ܡܢܝܢܐ ܬܘܪܝܐ ܕܝܗ. ܕܐܟܝ ܕܚܙܚ ܠܗ ܒܣܢܝ ܗܕܟ ܒܫܪܚ ܠܗ. ܗܠ ܐܟܐ ܦܪܩܐ ܝܘܚ ܕܪܫܐ ܕܝܢ ܕܐܘܐ ܡܠܘܐܐ. ܫܩܠܚ ܕܪܫܐ ܪܒܝܥܝܐ ܡܢ ܕܐܘܐ ܦܣܘܩܐ. ܡܛܐ ܠܢ ܠܕܪܫܐ ܪܒܝܥܝܐ ܡܢ ܕܐܘܐ ܦܣܘܩܐ، ܟܘܢܫܐ ܕܬܘܪ̈ܐ ܘܒܘܨܪ̈ܐ. ܒܫܩܠܚ ܕܐܟܝ ܒܬ ܥܒܕܚ ܠܗ ܬܘܪܐ ܟܘܢܫܐ ܘܒܘܨܪܐ. ܪܚܫ ܠܗ ܐܫܘܪ ܪܚܩܘܬܐ 1 ܥܠ 4 ܟܝܠܘܡܬܪ̈ܐ ܠܒܝܬ ܐܪܟܐ، ܘܟܐܢܐ ܪܚܫ ܠܗ 2 ܥܠ 4 ܟܝܠܘܡܬܪ̈ܐ ܗܠ ܡܕܪܫܬܐ. ܐܪܐ ܡܫܘܚܬܐ ܕܪܚܫ ܠܗ ܙܝܕܐ ܐܘ ܒܨܪܐ ܡܢ 1 ܟܝܠܘܡܬܪܐ، ܗܘܠ ܡܪܐ ܩܕܡܝܐ ܓܘܓܠܗ ܐܫܘܪ 1 ܪܫ 4 ܟܝܠܘܡܬܪ̈ܐ، ܘبعدين ܓܘܓܠܗ 2 ܪܫ 4 ܟܝܠܘܡܬܪ̈ܐ. ܗܘܠ ܡܪܐ ܐܝܐ مسافة ܩܡ ܓܘܓܐ ܠܗ، ܐܝܐ ܪܚܩܘܬܐ ܕܩܡ ܓܘܓܐ ܠܗ ܒܘܫ ܝܠܗ ܚܕܟܡܐ ܡܢ ܚܕ ܝܢ ܒܘܫ ܪܒܐ ܝܠܗ، ܕܝܗ ܒܫܪܚ ܠܗ ܬܕ ܝܕܥܚ ܒܘܫ ܝܠܗ ܚܕܟܡܐ ܝܢ ܒܘܫ ܪܒܐ. ܐܝܬܠܝ ܒܬ ܥܒܕܢ ܟܘܢܫܐ ܠܐܟܐ ܬܕ ܝܕܥܢ، ܒܬ ܥܒܕܢ ܬܪܝ ܟܘܢܫ̈ܐ، ܚܕ ܥܠ ܐܪܒܥܐ ܝܬܪ ܬܪܝ ܥܠ ܐܪܒܥܐ. ܐܚܢܝ ܝܘܚ ܫܩܝܠܐ ܟܘܢܫܐ ܕܬܘܪܐ ܩܡ ܕܝܗ ܬܚܬܝܐ، ܐܢ ܗܘܐ ܕܡܝܐ ܒܨܠܐ ܬܚܬܝܐ، ܘܚܕ ܝܬܪ ܬܪܝ، ܚܕ ܩܛܥܐ ܡܢ ܐܪܒܥܐ ܝܬܪ ܬܪܝ ܩܛܥ̈ܐ ܡܢ ܐܪܒܥܐ، ܟܡܐ ܦܝܫܝ ܠܝ؟ ܬܠܬܐ ܩܛܥ̈ܐ ܡܢ ܐܪܒܥܐ، ܝܥܢܝ ܒܟܬܒܢ ܬܠܬܐ. ܬܠܬܐ ܥܠ ܐܪܒܥܐ ܒܚܙܝܢ ܒܘܫ ܝܠܗ ܓܘܪܬܐ ܡܢ ܚܕ ܝܢ ܒܘܫ ܝܠܗ ܙܥܘܪܬܐ. ܐܚܢܝ ܝܘܚ ܫܩܝܠܐ ܩܡ ܕܝܗ، ܐܢ ܗܘܐ ܠܝ ܬܚܬܝܐ ܐܪܒܥܐ ܠܙܡ ܗܘܝܐ ܦܝܫܐ ܠܝ ܬܘܪܐ ܐܪܒܥܐ ܪܫ ܐܪܒܥܐ ܬܕ ܡܛܐ ܠܚܕ ܝܢ ܗܘܐ ܒܘܫ ܪܒܐ ܡܢ ܚܕ، ܝܥܢܝ ܬܠܬܐ ܪܫ ܐܪܒܥܐ ܒܘܫ ܝܠܗ ܙܥܘܪܬܐ ܡܢ ܚܕ. ܫܩܠܚ ܚܕ ܛܘܦܣܐ ܐܚܪܢܐ ܕܒܘܨܪܐ. ܛܘܦܣܐ ܬܪܝ، ܚܡܫܐ ܪܫ ܐܫܬܐ ܒܨܪ ܬܠܬܐ ܪܫ ܐܫܬܐ. ܚܡܫܐ ܪܫ ܐܫܬܐ ܐܢ ܡܒܨܪܢ ܠܗ ܡܢ ܬܠܬܐ ܪܫ ܐܫܬܐ، ܐܫܬܐ ܬܚܬܝܐ ܕܡܝܐ ܝܠܗ، ܐܝܓܗ ܕܝܗܘܐ ܬܚܬܝܐ ܐܫܬܐ ܡܨܠܚ ܠܗ ܬܚܬܝܐ ܕܡܝܐ، ܐܫܬܐ ܒܨܠܐ. ܒܚܙܚ ܠܥܠ ܚܡܫܐ ܒܨܪ ܬܠܬܐ ܒܬ ܥܒܕܚ ܠܗ ܚܡܫܐ ܩܛܥ̈ܐ ܡܢ ܐܫܬܐ. ܐܢ ܫܝܦܢ ܡܢܝܗܝ ܬܠܬܐ ܩܛܥ̈ܐ ܟܡܐ ܦܝܫܝ ܠܝ؟ ܬܪܝ ܩܛܥ̈ܐ. ܦܝܫܐ ܬܪܝ ܥܠ ܐܫܬܐ. ܘܐܢ ܒܥܝܢ ܨܘܪܬܐ ܒܘܫ ܦܫܝܛܬܐ ܠܕܐܘܐ ܡܢܝܢܐ ܬܪܝ ܥܠ ܐܫܬܐ، ܕܐܟܝ ܬܪܝ ܡܢܝܢܐ ܙܘܓܢܝܐ ܝܠܗ ܘܐܫܬܐ ܡܢܝܢܐ ܙܘܓܢܝܐ ܝܠܗ، ܝܥܢܝ ܬܪܝ ܩܒܠܝ ܦܠܚ ܬܪܝ. ܬܪܝ ܐܢ ܥܒܕܢ ܠܗ ܦܠܚ ܬܪܝ ܦܝܫܐ ܚܕ، ܘܐܫܬܐ ܐܢ ܥܒܕܢ ܠܗ ܦܠܚ ܬܪܝ ܦܝܫܐ ܬܠܬܐ. ܝܥܢܝ ܨܘܪܬܐ ܒܘܫ ܦܫܝܛܬܐ ܠܬܪܝ ܥܠ ܐܫܬܐ ܝܠܗ ܚܕ ܥܠ ܬܠܬܐ. ܫܪܚ ܟܡܐ ܕܘܪܫܐ ܕܐܘܐ ܡܠܘܐܐ. ܐܝܬܠܝ ܫܘܐܠܐ ܩܕܡܝܐ، ܬܪܝ ܥܠ ܚܡܫܐ ܝܬܪ ܚܕ ܥܠ ܚܡܫܐ. ܐܢܐ ܟܠܝܗܝ ܒܬ ܥܒܕܢ ܠܗ ܟܘܢܫܐ، ܘܐܢܐ ܟܠܝܗܝ ܒܬ ܥܒܕܢ ܠܗ ܒܘܨܪܐ. ܐܝܬܠܝ ܫܘܐܠܐ ܩܕܡܝܐ، ܬܪܝ ܥܠ ܚܡܫܐ ܝܬܪ ܚܕ ܥܠ ܚܡܫܐ ܫܘܐ، ܟܡܐ ܦܝܫܝ؟ ܬܚܬܝܐ ܕܡܝܐ ܝܠܗ، ܬܚܬܝܐ ܒܨܠܐ ܚܡܫܐ، ܘܬܪܝ ܝܬܪ ܚܕ ܟܡܐ ܝܠܗ؟ ܬܠܬܐ. ܫܘܐܠ ܬܪܝ ܐܝܬܠܝ، ܬܚܬܝܐ ܕܡܝܐ ܝܠܗ 10 ܒܨܠܝܐ، ܘܐܪܒܥܐ ܝܬܪ ܬܠܬܐ ܟܡܐ ܦܝܫܐ؟ ܫܒܥܐ. ܫܘܐܠ ܬܠܬܐ، ܬܚܬܝܐ ܐܝܬܠܝ 12، 12 ܡܨܠܢ ܠܗ، ܘܥܠܝܐ ܒܬ ܥܒܕܢ ܠܗ ܟܘܢܫܐ، ܚܕ ܝܬܪ ܐܪܒܥܐ ܟܡܐ ܝܠܗ؟ ܚܡܫܐ. ܫܘܐܠ ܕܐܪܒܥܐ، ܬܚܬܝܐ ܡܨܠܢ ܠܗ ܬܪܝ، ܘܥܠܝܐ ܚܕ ܝܬܪ ܚܕ ܦܝܫܝ ܬܪܝ، ܬܪܝ ܥܠ ܬܪܝ ܝܥܢܝ ܚܕ ܩܛܥܐ كامل. ܫܘܐܠ ܕܚܡܫܐ ܒܘܨܪܐ ܐܝܬܠܝ، ܬܚܬܝܐ ܒܨܠܐ ܚܡܫܐ، ܘܬܠܬܐ ܒܨܪ ܚܕ ܟܡܐ ܦܝܫܐ؟ ܬܪܝ. ܫܘܐܠ ܕܐܫܬܐ ܐܝܬܠܝ، ܫܘܐܠ ܕܐܫܬܐ، 10 ܐܝܬܠܝ ܬܚܬܝܐ ܕܡܝܐ، 10 ܒܨܠܐ، ܘܬܫܥܐ ܒܨܪ ܚܕ ܟܡܐ؟ ܬܡܢܝܐ. ܫܘܐܠ ܕܫܒܥܐ، ܬܚܬܝܐ ܕܡܝܐ ܐܝܬܠܝ ܫܒܥܐ، ܘܥܠܝܐ ܬܠܬܐ ܒܨܪ ܚܕ ܟܡܐ ܦܝܫܐ؟ ܬܪܝ. ܫܘܐܠ ܕܬܡܢܝܐ ܐܝܬܠܝ، ܬܚܬܝܐ ܕܡܝܐ 12، ܘ11 ܒܨܪ ܚܡܫܐ ܟܡܐ ܝܠܗ؟ ܐܫܬܐ. ܗܕܟܐ ܒܫܪܚ ܠܗ ܟܠܝܗܝ ܕܘܪܫܐ ܕܐܘܐ ܡܠܘܐܐ. ܗܠ ܐܟܐ ܦܪܩܐ ܝܠܗ ܕܪܫܐ ܕܝܢ ܕܐܘܐ ܡܠܘܐܐ. ܫܩܠܚ ܕܪܫܐ ܕܐܬܐ، ܕܪܫܐ ܚܡܝܫܝܐ ܡܢ ܕܐܘܐ ܦܣܘܩܐ. ܦܘܫܘ ܒܫܝܢܐ.